ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ ܬܪܝܢܐ ܕܫܒܘܥܐ ܕܫܠܝܚ̈ܐ، ܓܘ ܕܐܗܐ ܒܝܬܐ ܕܡܪܝܐ ܪܒܢ ܗܘܪܡܙܕ ܓܘ ܣܝܕܢܝ ܐܘܣܬܪܠܝܐ، ܒܗܕܝܪܘܬܐ ܕܐܚܘܢܢ ܛܘܒܬܢܘܬܐ ܡܪܝ ܡܝܠܝܣ ܘܕܟܠ ܐܚܘܢܘ̈ܬܝ ܟܗܢ̈ܐ ܘܡܫܡܫܢ̈ܐ، ܒܗܕܝܪܘܬܐ ܕܝܘܟܘܢ ܟܢܫܐ ܒܪܝܟܐ، ܒܢܘܢ̈ܐ ܒܢܬ̈ܐ ܕܥܕܬܐ ܘܐܚܘܢܘ̈ܬܐ ܡܫܝܚܝ̈ܐ ܡܢ ܐܝܟܐ ܕܝܢܐ. ܪܒܐ ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܐ ܒܒܐ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܠܪܘܚܐ ܚܝܐ ܘܩܕܝܫܐ، ܩܕ ܩܡ ܡܠܝ ܠܢ ܒܫܦܩܬ ܘܒܪ̈ܚܡܗ، ܘܩܡ ܝܗܒܠ ܠܢ ܚܝܠܐ ܘܡܬܡܨܝܢܘܬܐ، ܟܠܢ ܡܢ ܚܕܕܐ ܫܪܟܚ ܓܘ ܕܐܗܐ ܚܠܡܬ ܐܠܗܝܬܐ، ܕܝܢܐ ܐܪ̈ܙܐ ܐܠܗܝ̈ܐ ܕܦܓܪܐ ܘܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܕܡܝܬ ܡܩܪܘܒܐ ܝܘܢ ܣܘܡܦܬܝܐ ܕܝܝ ܩܐ ܟܠܗ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܦܝܫ ܠܗܘܢ ܡܘܕܟܪܐ ܫܡܢܝܗܝ ܓܘ ܐܪܙܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܟܪܘܙܘܬܐ ܝܢ ܣܒܪܬܐ ܝܢ ܐܘܢܓܠܝܘܢ ܦܝܫ ܠܗ ܩܪܝܐ ܩܐ ܕܝܘܟܘܢ ܐܕܝܘܡ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܗܠܒܬ ܐܢܐ ܒܬ ܫܩܠܢ ܐܚܟܝ ܚܕ ܣܗܡܐ ܡܢܗ ܦܪܝܫܐܝܬ، ܥܠ ܕܗܝ ܒܟܬܐ ܚܛܝܬܐ ܕܒܘܬ ܕܝܗ ܗܡܙܘܡܐ ܝܠܗ ܠܘܩܐ، ܘܥܠܗ ܒܬ ܥܒܕܢ ܟܪܘܙܘܬܝ ܝܢ ܒܬ ܒܢܢ ܟܪܘܙܘܬܝ. ܡܢ ܩܕܡ ܟܠ ܡܢܕܝ، ܐܢܢܩܝܬܐ ܝܠܗ ܕܝܕܥܚ ܩܕ ܠܘܩܐ ܗܠܒܬ ܠܐ ܝܠܗ ܦܝܫܐ ܚܘܫܒܢܐ ܥܡ 12 ܝܢ ܬܠܡܝܕ̈ܐ ܝܢ 12 ܫܠܝܚ̈ܐ. ܐܠܐ ܡܢܕܝ ܕܒܝܕܥܝܐ ܝܘܚ ܒܘܬ ܕܝܗ، ܗܠܒܬ ܠܘܩܐ ܒܠܫܢܐ ܝܘܢܝܐ ܡܥܢܝܘܗ ܝܠܗ ܝܗܒܢܐ ܕܒܗܪܐ ܝܢ light giving، ܘluminous ܗܠܒܬ ܦܐܫ ܦܘܫܩܐ ܙܐ، ܘܡܘܡܟܢ ܒܐܬܝܐ ܝܠܗ ܙܐ ܡܥܢܝܐ ܕܫܡܗ ܡܢ ܚܕܐ مقاطعة ܝܢ district ܕܝܠܗ ܠܘܟܢܝܐ ܝܢ ܠܘܣܢܝܐ، ܕܝܠܗ ܓܘ Italy، ܓܘ ܐܝܛܠܝܐ، ܓܘ Europe. ܘܡܢܕܝ ܕܒܝܕܥܝܐ ܝܘܚ ܡܢܕܪܫ ܒܣ ܕܠܘܩܐ ܩܕ ܗܘ ܝܠܗ ܕܟܬܒ ܠܗ ܩܐ ܕܝܢ ܐܘܢܓܠܝܘܢ ܕܝܗ، ܘܗܪ ܗܘ ܝܠܗ ܕܟܬܒ ܠܗ ܩܐ ܕܝܢ أعمال الرسل، ܝܢ Acts، ܝܢ ܣܘܥܪܢܐ ܕܫܠܝܚ̈ܐ. ܘܐܢ ܓܫܩܚ ܩܕ ܠܘܩܐ ܒܟܬܒܐ ܝܠܗ ܩܐ ܚܕ ܦܪܨܘܦܐ. ܐܢ ܬܟܪܝܬܘܢ ܒܟܬܒܐ ܝܠܗ ܩܐ ܬܐܘܦܝܠܐ، ܬܐܘܦܝܠܐ ܝܥܢܝ ܡܚܒܢܐ ܕܐܠܗܐ، ܒܟܬܒܐ ܝܠܗ ܐܘܢܓܠܝܘܢ، ܘܗܪ ܒܕܗܝ ܥܕܢܐ ܙܐ ܐܝܡܢ ܒܟܬܒܐ ܝܠܗ Acts ܝܢ ܣܘܥܪܢܐ ܕܫܠܝܚ̈ܐ ܝܢ أعمال الرسل، ܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܡܝܐ ܕܟܬܒ ܠܝ ܩܐ ܕܝܘܟ ܝܐ ܬܐܘܦܝܠܐ، ܗܕܝܐ ܒܬܢܝܐ ܝܠܗ ܩܕ ܬܢܐ ܟܬܒܐ ܬܪܝܢܐ. ܘܡܢܕܝ ܐܚܪܢܐ ܕܒܝܕܥܝܐ ܝܘܚ ܒܣ ܕܠܘܩܐ ܕܝܗܘܐ ܚܕ physician، ܕܝܗܘܐ ܚܕ ܕܘܟܬܘܪ ܐܣܝܐ، ܘܗܪ ܒܕܗܝ ܥܕܢܐ ܙܐ ܝܗܘܐ ܚܕ ܐܢܫܐ ܬܫܥܝܬܢܝܐ، ܚܕ ܐܢܫܐ ܪܒܐ historian. ܐܢ ܓܫܩܝܬܘܢ ܓܘ ܐܘܢܓܠܝܘܢ ܕܝܗ ܪܒܐ ܦܪܝܫܐ ܝܠܗ ܡܢ ܡܬܝ ܘܡܪܩܘܣ ܘܡܢ ܝܘܚܢܢ، ܪܒܐ systematically ܒܟܬܒܐ ܝܠܗ ܒتاريخ، ܒܬܫܥܝܬܐ ܪܒܐ ܫܦܝܪܬܐ، ܩܕ ܡܠܦܢ̈ܐ ܝܢ scholars ܥܓܘܒܐ ܝܢܐ ܟܡܐ ܐܗܐ ܐܢܫܐ ܫܒܘܩ ܡܢ ܕܝܗܘܐ ܕܘܟܬܘܪ ܝܢ ܐܣܝܐ، ܗܪ ܒܕܗܝ ܥܕܢܐ ܙܐ ܝܗܘܐ ܚܕ ܐܢܫܐ historian. ܐܕܝܘܡ ܟܪܘܙܘܬܗ ܕܡܪܢ ܡܢ ܠܘܩܐ ܐܝܟ ܕܐܡܝܪܝ ܝܠܗ ܦܣܘܩܐ، ܩܦܠܐܘܢ ܕ7 ܡܢ ܓܪܓܐ ܕ36 ܒܬ ܗܡܙܡܢ ܒܣ ܒܘܬ ܕܐܗܐ ܒܟܬܐ ܚܛܝܬܐ. ܡܢܕܝ ܕܒܝܕܥܝܐ ܝܘܚ ܩܕ ܡܪܢ ܦܝܫܐ ܝܠܗ ܟܝܕܐ ܒܚܕ ܐܢܫܐ ܦܪܝܫܝܐ، ܝܢ ܦܪܝܫܐ ܡܢ ܕܐܢܝ فريسيين، Pharisees، ܒܟܝܕܗ ܝܠܗ ܩܐ ܡܪܢ ܩܕ ܐܬܐ ܕܐܟܠ ܟܘܬܪܐ ܟܣܠܗ. ܘܐܗܐ ܙܡܝܢܘܬܐ ܝܢ ܐܗܐ ܟܝܕܬܐ ܝܢ ܐܗܐ invitation ܒܚܙܝܐ ܝܘܚ ܐܘܦ ܡܬܝ ܩܦܠܐܘܢ 26 ܒܟܬܒܐ ܝܠܗ ܒܣܗ، ܘܡܪܩܘܣ 14، ܗܪ ܕܗܝ ܥܕܢܐ ܙܐ ܝܘܚܢܢ ܩܦܠܐܘܢ 11 ܓܪܓܐ ܕ2. ܐܪܒܥܢܬܝܗܝ ܐܢܝ ܐܘܢܓܠܣܛ̈ܐ ܒܟܬܒܐ ܝܢܐ ܒܣ ܕܐܗܐ ܙܡܝܢܘܬܐ، ܒܣ ܕܐܗܐ ܟܝܕܬܐ. ܡܬܝ ܒܟܬܒܐ ܝܠܗ ܩܐ ܕܝܢ ܫܡܐ ܕܐܗܐ ܐܢܫܐ ܝܗܘܐ ܫܡܥܘܢ ܓܪܒܢܐ. ܘܐܝܡܢ ܕܦܝܫܐ ܝܠܗ ܟܝܕܐ ܡܪܢ، ܐܝܟ ܕܐܡܝܪܝ، ܩܐ ܚܕ ܟܘܬܪܐ، ܠܐ ܝܘܚ ܒܝܕܥܝܐ ܩܡܘܕܝ ܐܗܐ ܐܢܫܐ ܒܟܝܕܗ ܝܠܗ، ܐܝܢܐ ܒܬ ܐܬܢ ܒܬ ܗܡܙܡܢ ܩܐ ܕܝܘܟܘܢ ܡܘܕܝ ܝܗܘܐ ܢܝܫܐ ܕܟܝܕܬܗ ܩܐ ܡܪܢ. ܡܢ ܩܕܡ ܕܫܪܢ ܗܡܙܡܬܝ، ܐܢܢܩܝܬܐ ܝܠܗ ܚܕܟܡܐ ܡܕܥܪܢܘܟܘܢ ܠܒܬܪܐ، ܡܘܡܟܢ ܚܕ 600 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܒܚܙܝܐ ܝܘܚ ܩܕ ܟܬܒܐ ܩܕܝܫܐ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܚܕ ܢܒܝܐ، ܚܕ prophet، ܚܕ نبي، ܕܫܡܗ ܝܗܘܐ ܗܘܫܥ. ܘܣܒܒ ܡܪܝܐ ܒܟܪܒܐ ܝܠܗ ܡܢ ܒܢܝ̈ ܝܣܪܝܠ، ܣܒܒ ܪܒܐ deviate، ܪܒܐ ܦܠܝܛܐ ܝܗܘܐ ܡܢ ܐܘܪܚܐ ܕܢܛܪܬܐ ܕܦܘܩܕܢ̈ܐ ܕܐܠܗܐ. ܡܪܝܐ ܒܐܡܪܐ ܝܠܗ ܩܐ ܕܝܗ، ܩܐ ܕܐܗܐ ܢܒܝܐ، ܚܘܫ ܫܩܠ ܠܘܟ ܚܕܐ ܒܟܬܐ ܚܪܒܐ ܕܝܠܗ ܠܐ ܨܦܝܝ، ܫܩܘܠ ܠܗ ܐܝܢ ܘܓܘܪܗ. ܘܐܝܡܢ ܒܬ ܓܘܪܬ ܠܗ، ܒܬ ܗܘܝ ܠܘܟ ܬܠܬܐ ܝܠ̈ܐ ܡܢܗ. ܘܡܪܝܐ ܒܝܗܒܐ ܝܠܗ ܫܡܐ ܕܬܠܬܐ ܝܠ̈ܐ، ܬܪܝ ܒܢܘܢ̈ܐ ܚܕܐ ܒܪܬܐ، ܒܝܗܒܐ ܝܠܗ ܫܡܐ ܩܐ ܕܐܗܐ ܢܒܝܐ ܝܢ ܩܐ ܕܐܗܐ prophet. ܒܚܙܝܐ ܝܘܚ ܚܕ ܢܒܝܐ، ܚܕ نبي، ܒܓܘܪܐ ܚܕܐ ܒܟܬܐ ܠܐ ܨܦܝܝ. ܒܚܙܝܐ ܝܘܚ ܚܕ preacher، ܚܕ ܡܟܪܙܢܐ ܒܫܩܠܐ ܚܕܐ ܒܟܬܐ ܠܐ ܨܦܝܝ. ܒܬ ܐܡܪܝܬܘܢ ܝܐ ܪܒ، ܡܘܕܝ ܝܗܘܐ ܢܝܫܐ ܕܡܪܝܐ ܡܢ ܕܐܗܐ ܡܢܕܝ؟ ܣܒܒ ܡܪܝܐ ܡܚܙܘܝܐ ܝܗܘܐ ܩܐ ܒܢܝ̈ ܝܣܪܝܠ ܩܕ ܡܕܡܘܝܐ ܝܗܘܐ ܠܝܣܪܝܠ، ܝܥܢܝ ܒܢܘܢ̈ܐ ܘܒܢܬ̈ܐ ܕܝܣܪܝܠ، ܐܝܟ ܚܕܐ ܒܟܬܐ ܙܢܝܬܐ ܕܫܒܩܐ ܠܗ ܓܘܪܗ. ܗܕܟܐ ܒܢܝ̈ ܝܣܪܝܠ ܫܒܝܩ ܠܗܘܢ ܠܡܪܝܐ ܐܠܗܝܗܝ، ܕܝܗܘܐ ܐܠܗܐ ܕܦܘܠܛܐ ܝܗܘܐ ܡܢ ܐܪܥܐ ܕܡܨܪܝܢ ܘܡܘܬܝܐ ܝܗܘܐ ܠܐܪܥܐ ܕܩܘܠܐ ܝܢ ܐܪܥܐ ܕܡܘܠܟܢܐ. ܘܐܕܝܘܡ ܓܘ ܕܐܗܐ technology ܕܐܕܝܘܡ، ܓܘ ܕܐܗܐ ܡܕܒܪܢܘܬܐ ܕܐܕܝܘܡ، ܕܪܐ ܕ21، ܐܢ ܚܙܚ ܚܕ ܐܢܫܐ ܙܕܝܩܐ ܕܝܠܗ prophet، ܝܢ ܕܝܠܗ نبي، ܝܢ ܕܝܠܗ ܢܒܝܐ، ܝܢ ܕܝܠܗ ܚܕ ܗܕܡܐ ܕܥܕܬܐ، ܝܢ ܚܕ ܪܫܐ ܓܘ ܥܕܬܐ، ܐܢ ܐܕܝܘܡ ܐܗܐ ܡܢܕܝ ܗܘܝ ܗܘܐ، ܫܩܠ ܗܘܐ ܚܕ ܡܢ ܕܐܢܝ ܒܟܬܬ̈ܐ، ܒܬ ܚܙܚ ܗܘܐ ܠܗ media، ܗܘ ܡܢܕܝ ܒܘܫ ܕܚܡܠܝ ܗܘܐ ܒܝܗ ܐܗܐ ܝܗܘܐ. TV ܘmedia ܘinternet ܘFacebook ܕܐܝܬܠܘܟܘܢ ܐܚܬܘܢ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܡܪܝܐ had a purpose. ܐܠܗܐ ܐܝܬ ܗܘܐ ܢܝܫܐ ܡܢ ܕܐܗܐ ܡܢܕܝ. ܝܗܘܐ ܡܢܚܣܬܐ ܩܐ ܒܢܝ̈ ܝܣܪܝܠ ܣܒܒ ܫܒܝܩ ܠܗܘܢ ܠܐܠܗܐ ܕܝܗܘܐ ܦܘܠܛܐ ܝܢ ܢܛܝܪܐ. ܘܐܕܝܘܡ ܟܪܘܙܘܬܐ ܕܒܥܝܢ ܗܡܙܡܢ ܒܘܬ ܕܝܗ، ܒܚܙܝܐ ܝܘܚ ܚܕ typology، ܒܚܙܝܐ ܝܘܚ ܚܕ ܡܕܡܝܢܘܬܐ. ܠܐ ܚܕ ܢܒܝܐ ܒܫܩܠܐ ܚܕܐ ܒܟܬܐ ܠܐ ܨܦܝܝ. ܐܕܝܘܡ ܓܘ ܟܪܘܙܘܬܐ ܕܠܘܩܐ 7:36 ܗܠ ܦܪܩܬܐ، ܒܬ ܚܙܚ ܡܪܐ ܕܢܒܝ̈ܐ ܘܐܠܗܐ ܕܢܒܝ̈ܐ ܘܐܠܗܐ متجسد، ܐܠܗܐ ܫܘܒܚܐ ܠܫܡܗ ܠܒܝܫܐ ܐܢܫܘܬܐ ܕܝܢ، ܩܕ ܒܬ ܬܦܩ ܒܚܕܐ ܒܟܬܐ ܠܐ ܨܦܝܝ، ܒܬ ܗܡܙܡ ܩܐ ܕܝܗ ܘܒܬ ܝܗܒܠ ܚܘܣܝܐ ܩܐ ܕܝܗ. ܝܣܘܪܐ. خالق الكون ܐܕܝܘܡ ܒܬ ܬܦܩ ܒܒܪܝܬܗ، ܒܚܕܐ ܒܟܬܐ ܠܐ ܨܦܝܝ. خالق الكون، creator of the universe. ܐܗܐ ܒܟܬܐ ܠܐ ܝܘܚ ܒܝܕܥܝܐ ܡܢܝ ܝܠܗ. ܫܡܗ ܙܐ ܠܐ ܝܠܗ ܦܝܫܐ ܝܗܒܐ ܩܐ ܕܝܢ. ܐܚܟܝ ܝܘܚܢܢ ܓܘ ܩܦܠܐܘܢ 11 ܒܟܬܒܐ ܝܠܗ ܩܕ ܝܗܘܐ ܡܪܝܡ ܡܓܕܠܝܬܐ. ܐܝܢܐ exactly ܠܐ ܝܘܚ ܒܝܕܥܝܐ ܡܢܝ ܝܠܗ. ܡܪܢ ܝܬܝܒܐ ܝܠܗ ܓܘ ܒܝܬܐ ܕܐܗܐ ܐܢܫܐ ܦܪܝܫܐ. ܥܒܘܕܘܢ انتباه ܐܠܝ. ܡܪܢ ܝܬܝܒܐ ܝܠܗ ܓܘ ܒܝܬܐ ܕܐܗܐ ܐܢܫܐ، ܟܝܕܐ ܝܠܗ ܩܐ ܚܪܡܫܐ، ܝܢ ܟܘܬܪܐ ܡܘܕܝ ܩܪܚ ܠܗ. ܡܪܝ ܐܦܪܝܡ ܪܒܐ، ܡܠܦܢܐ ܕܥܕܬܐ ܕܡܕܢܚܐ، ܝܢ ܥܕܬܐ ܣܘܪܝܝܬܐ، 300 ܫܢ̈ܐ ܡܢ ܒܬܪ ܡܫܝܚܐ ܙܘܕܐ ܒܨܘܪܐ، ܒܝܗܒܐ ܝܠܗ ܚܕ توضيح، ܚܕ illustration ܪܒܐ ܫܦܝܪܐ، ܒܣ ܕܐܗܐ ܒܟܬܐ ܒܬܦܩܬܗ ܒܡܪܢ. ܓܘ تأمل ܕܝܗ، ܒܐܡܪܐ ܝܠܗ ܝܬܝܒܐ ܝܗܘܐ ܡܪܢ ܟܣ ܕܐܗܐ ܐܢܫܐ ܒܐܟܠܐ. ܡܢ ܢܓܣܬܢ ܒܐܬܝܐ ܝܠܗ ܐܗܐ ܒܟܬܐ ܬܩܬܘܩܐ ܠܬܪܥܐ. ܦܠܛܐ ܝܠܗ ܫܡܥܘܢ، ܐܗܐ ܕܝܗܘܐ ܟܝܕܐ ܩܐ ܡܪܢ، ܚܕ ܐܢܫܐ ܦܪܝܫܐ، Pharisees، ܒܠܕ ܒܢܡܘܣܐ، بشريعة. ܒܚܙܝܐ ܝܠܗ ܐܝ ܒܟܬܐ، ܒܐܡܪܐ ܝܠܗ ܚܘܫ ܡܚܠܛܬܐ. ܐܢܬ ܚܕܐ ܒܟܬܐ ܠܐ ܨܦܝܝ ܝܘܬ. ܕܐܟܝ ܒܐܬܝܐ ܝܘܬ ܥܒܪܬ ܓܘ ܒܝܬܝ ܕܐܢܐ ܝܘܢ ܚܕ ܐܢܫܐ ܦܪܝܫܐ ܒܠܕ ܒܢܡܘܣܐ ܘܒܫܪܟܐ ܕܡܢܕܝܢ̈ܐ؟ ܫܡܥܘܢ، ܫܡܥܘܢ، ܠܐ ܕܘܪܗ ܬܪܥܐ ܓܘ ܦܬܝ. ܫܡܥܘܢ، ܐܢܐ ܚܛܝܬܐ ܝܘܢ، ܠܐ ܝܘܢ ܨܦܝܝ. ܐܝܢܐ ܒܝܕܥܝܐ ܝܘܢ ܓܘ ܒܝܬܘܟ ܝܬܝܒܐ ܝܠܗ ܚܕ ܐܢܫܐ ܕܟܐ ܫܒܩ ܚܛܝܬ̈ܐ، ܚܕ ܐܢܫܐ ܕܟܐ ܕܟܡ ܚܛܝܬ̈ܐ. ܫܡܥܘܢ، ܐܕܝܘܡ ܡܒܘܥܐ ܕܚܝ̈ܐ ܝܠܗ ܓܘ ܒܝܬܘܟ ܐܬܝܐ، ܘܐܢܐ ܨܗܝܬܐ ܝܘܢ ܘܟܦܢܬܐ ܝܘܢ، ܠܐ ܕܘܪܬ ܠܗ ܬܪܥܘܟ ܓܘ ܦܬܝ. ܫܘܒܚܐ ܠܫܡܐ ܕܐܠܗܢ، ܩܕ ܝܠܗ ܝܕܘܥܐ ܕܠܒܘ̈ܬܐ ܘܒܠܕ ܒܟܠ ܡܢܕܝ. ܗܘ ܝܬܝܒܐ ܓܘ ܚܕܐ ܐܘܬܓ ܒܢܘܫܗ، ܐܝܢܐ ܢܬܗ ܠܒܗ ܝܗܘܐ ܠܓܒܐ ܕܡܪܝܡ، ܣܒܒ ܒܝܕܥܝܐ ܝܗܘܐ ܡܘܕܝ ܐܬܝܬܐ ܝܗܘܐ ܐܗܐ ܒܟܬܐ، ܡܘ ܒܥܝܐ ܗܘܐ. ܒܩܪܝܐ ܝܠܗ ܒܩܠܐ ܩܐ ܫܡܥܘܢ، ܒܐܡܪܐ ܝܠܗ: ܫܡܥܘܢ، ܡܢܝ ܝܠܗ ܕܝܠܗ ܬܩܬܘܩܐ ܠܬܪܥܐ؟ ܓܘܘܒܐ ܝܠܗ ܫܡܥܘܢ ܩܐ ܡܪܢ ܒܐܡܪܐ ܝܠܗ: ܡܪܢ، ܝܐ ܪܒܝ، ܝܐ ܡܠܦܢܐ، ܝܠܗ ܐܗܐ ܚܕܐ ܒܟܬܐ ܠܐ ܨܦܝܝ. ܡܪܢ ܒܐܡܪܐ ܝܠܗ: ܐܢ ܟܦܢܬܐ ܝܠܗ، ܐܝܬܢ ܠܚܡܐ ܕܚܝ̈ܐ ܠܐܟܐ. ܘܐܢ ܨܗܝܬܐ ܝܠܗ، ܐܘܦ ܡܝ̈ܐ ܕܚܝ̈ܐ ܐܝܬܢ ܠܐܟܐ. ܘܐܢ ܡܪܝܥܬܐ ܝܠܗ ܙܐ، ܐܝܬܢ ܚܕ ܐܣܝܐ، ܚܕ ܕܘܟܬܘܪ ܟܐ ܒܣܡ ܒܪ̈ܝܢܬܐ، ܐܝܢܐ ܒܪ̈ܝܢܬܐ ܕܚܛܝܬܐ، ܠܐ ܒܪ̈ܝܢܬܐ ܕܦܓܪܐ. ܡܘܚܒ̈ܝ، ܐܝܟ ܥܝܕܐ ܕܙܡܝܢܘܝܬ̈ܐ ܕܗܘܝ ܗܘܘ، invitations، ܐܝܡܢ ܕܚܕ ܐܢܫܐ ܦܐܫ ܗܘܐ ܟܝܕܐ ܥܒܪ ܗܘܐ ܓܘ ܒܝܬܐ، ܡܢܕܝ ܩܕܡܝܐ ܕܟܐ ܥܒܕܝ ܗܘܘ ܠܗ، ܟܐ ܩܒܠܝ ܗܘܘ ܠܗ ܒܫܝܢܐ، ܟܐ ܫܪܝ ܗܘܘ ܒܢܫܩܐ ܡܢ ܦܬܗ، ܟܐ ܡܝܬܝ ܗܘܘ ܡܝ̈ܐ، ܚܠܠ ܗܘܐ ܐܩܠܗ. ܚܪܬܐ ܡܢ ܒܬܪ ܗܕܟ ܟܐ ܐܬܝ ܗܘܘ، ܝܗܒܝ ܗܘܘ ܠܗ ܡܫܚܐ، ܟܐ ܡܫܚ ܗܘܐ ܪܫܐ ܕܝܗ. ܐܝܡܢ ܕܡܪܢ ܒܥܒܪܐ ܝܠܗ ܓܘ ܒܝܬܐ ܕܐܗܐ ܦܪܝܫܐ، ܐܝܟ ܕܐܡܝܪܝ ܒܫܪܝܬܐ، ܠܐ ܝܘܚ ܒܝܕܥܝܐ ܡܘܕܝ ܝܗܘܐ ܢܝܫܐ ܕܝܗ ܒܟܝܕܬܐ، ܐܝܢܐ ܐܢܐ ܡܢܕܝܢ̈ܐ ܛܠܢܬܐ، ܠܐ ܡܝ̈ܐ ܘܠܐ ܢܫܩܬܐ ܘܠܐ ܚܠܠܬܐ ܕܐܩܠܗ ܘܠܐ ܡܫܚܬܐ ܕܪܫܐ ܠܐ ܝܢܐ ܦܝܫܐ ܡܘܩܪܒܐ ܝܢ ܦܝܫܐ ܡܘܩܪܒܐ ܩܐ ܡܪܢ. ܫܡܥܘܢ ܩܘܒܠ ܠܗ ܡܪܢ ܓܘ ܒܝܬܗ، ܐܝܢܐ ܠܐ ܩܘܒܠ ܠܗ ܡܪܢ ܓܘ ܠܒܗ. ܪܒܐ ܦܪܝܫܬܐ ܝܠܗ ܕܐܢܬ ܘܐܢܐ ܐܢ ܩܕܡܝܐ ܕܩܒܠܚ ܠܗ ܡܪܢ ܓܘ ܒܬܢ، ܐܝܢܐ ܠܐ ܩܒܠܚ ܠܗ ܓܘ ܠܒܘ̈ܬܢ. ܒܝܬܢ ܠܐ ܗܝܪܢ، ܐܝܢܐ ܠܒܐ ܝܠܗ ܕܟܐ ܫܚܠܦ ܬܚܡܢܝܬ̈ܐ ܘܪܥܝܢܐ ܕܒܪܢܫܐ. ܫܡܥܘܢ ܡܢ ܓܒܐ ܕܚܕܝ ܗܘܐ ܒܕܐܗܐ ܒܟܬܐ ܕܒܐܬܝܐ ܝܗܘܐ ܩܕ ܡܩܪܒܐ ܗܘܐ ܬܝܒܘܬܐ، ܝܢ repentance، ܫܡܥܘܢ ܗܦܟܐܝܬ ܕܡܓܕ ܗܘܐ ܠܗ ܕܝܢܐ ܩܐ ܪܒ ܕܝܢ̈ܐ. ܫܡܥܘܢ ܗܘܐ ܠܗ judge ܩܐ ܕܗܘ ܕܒܬ ܥܒܕ ܠܢ judge ܒܝܘܡܐ ܕܢܘܚܡܐ. ܡܘܚܒ̈ܝ، ܬܝܡܘܢ ܕܚܙܚ ܡܘܕܝ ܥܒܕ ܠܗ ܐܗܐ ܒܟܬܐ ܐܝܡܢ ܕܥܒܪܐ ܝܠܗ ܬܦܩܐ ܝܠܗ ܒܡܪܢ. ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܐܡܪܐ ܫܩܠ ܠܗ ܡܐܢܐ ܕܒܣܡܐ، ܟܠܐ ܠܗ ܒܬܪܗ، ܝܥܢܝ ܒܬܪ ܡܪܢ، ܟܣ ܐܩܠܗ ܘܒܟܝܐ ܗܘܐ. ܗܘܐ ܠܗ ܒܕܡܥ̈ܗ ܡܬܪܘܝܐ ܐܩܠܗ، ܕܡܥ̈ܐ ܕܥܝܢ̈ܗ، ܘܒܟܘܣܗ ܡܫܝܐ ܗܘܐ ܠܗܘܢ، ܢܫܩܐ ܗܘܐ ܠܗܘܢ ܐܩܠܗ، ܘܡܫܚܐ ܗܘܐ ܠܗܘܢ ܒܒܣܡܐ. ܐܗܐ ܝܠܗ ܕܡܓܕ true, sincere, humble worship. ܐܗܐ ܝܠܗ سجود حقيقي ܩܐ ܡܪܐ ܕܟܠܢ ܕܝܠܗ ܝܫܘܥ ܡܫܝܚܐ، ܩܕ ܐܗܐ ܒܟܬܐ ܡܩܪܘܒܐ ܠܗ ܐܕܝܘܡ. ܘܥܕܬ ܕܬܝܒܘܬܐ ܕܐܢܫ̈ܐ ܕܟܝܕܝ ܗܘܘ، ܠܝܬ ܗܘܐ ܐܝܟ ܕܐܕܝܘܡ ܡܝܙܘ̈ܬܐ ܘܟܘܪ̈ܣܝܐ ܘܚܕܟܡܐ ܡܢܢ ܒܠܟܐ ܩܘܠܚ ܝܢ ܛܪܛܡܚ. ܩܕܡܬܐ ܐܢܫ̈ܐ ܠܐܪܥܐ ܝܬܒܝ ܗܘܘ. ܘܐܝܡܢ ܕܐܬܝ ܗܘܘ ܠܐܪܥܐ، ܒܝܗܒܝ ܗܘܘ ܠܗ ܚܕ ܡܢܕܝ ܬܚܘܬ ܐܝܕܗ ܘܐܩܠܗ ܦܫܛ ܗܘܐ ܠܗܘܢ ܒܪܚܨܐ. ܐܗܐ ܒܟܬܐ ܐܝܡܢ ܒܐܬܝܐ ܝܠܗ ܥܒܪܐ ܝܠܗ ܒܚܝܠܐ ܩܕ ܚܙܝܐ ܩܐ ܡܪܢ، ܒܐܡܪܐ ܥܒܪܗ ܟܠܐ ܠܗ ܒܪܚܨܗ، ܒܪܚܨܐ ܕܡܪܢ، ܠܒܬܪܐ ܟܠܝܬܐ ܝܗܘܐ. ܩܡܘܕܝ؟ ܣܒܒ ܚܛܝܬܐ ܘܐܢܫܐ ܚܛܝܐ ܗܝܟ ܥܕܢܐ ܠܐ ܡܨܐ ܕface ܥܒܕ ܠܗ ܐܠܗܐ. ܣܒܒ ܚܛܝܬܐ ܟܐ ܡܪܚܩܐ ܠܢ ܡܢ ܦܪܨܘܦܐ ܕܐܠܗܐ. ܣܒܒ ܚܛܝܬܐ ܟܐ ܫܒܩܐ ܠܢ ܕܗܘܚ ܢܘܟܪ̈ܝܐ ܡܢ ܐܠܗܐ. ܬܚܘܪܘܢ ܓܘ Genesis، ܐܢܝ ܡܢܘܟܘܢ ܕܝܢܐ ܩܪܝܐ، ܐܝܡܢ ܕܐܕܡ ܚܛܐ ܠܗ، ܡܘ ܥܒܕ ܠܗ؟ ܚܫ ܠܗ ܛܘܫܝܐ ܠܗ ܓܢܗ. ܡܪܝܐ ܐܡܝܪܗ ܩܐ ܕܝܗ: ܐܝܟܐ ܝܘܬ ܐܕܡ؟ ܐܗܐ ܒܟܬܐ ܠܐ ܝܠܗ ܡܨܝܐ face to face ܬܦܩܐ ܒܡܪܢ، ܡܢ ܒܬܪ ܚܨܗ ܝܠܗ، ܚܨܐ ܕܡܪܢ ܝܠܗ ܐܠܗ، ܘܐܝ ܝܬܒܬܐ ܝܠܗ ܡܘܕܝ ܒܥܒܕܐ؟ ܒܟܝܐ. ܠܐܟܐ ܝܠܗ ܟܠ ܡܢܕܝ. ܫܘܪܐ ܠܗ ܒܟܝܐ، ܠܐ ܒܡܝ̈ܐ، ܩܕ ܚܠܐ ܗܘܐ ܠܗ ܐܩܠܐ ܕܡܪܢ. ܫܘܪܐ ܠܗ ܒܟܝܐ ܒܕܡܥ̈ܐ ܕܥܝܢ̈ܗ. ܥܝܢ̈ܗ ܟܠܗ ܕܟܚܠܐ ܗܘܐ ܠܗܘܢ، ܕܡܚܠܛܐ ܗܘܐ ܐܢܫ̈ܐ، ܕممكن ܗܘܝܬܐ ܝܗܘܐ ܗܝ storm، ܗܝ عاصفة، ܕܡܚܪܩܐ ܗܘܐ ܓܡܝ̈ܐ ܓܘܪ̈ܐ ܒܚܛܝܬܐ ܕܝܗ. ܐܕܝܘܡ ܒܕܡܥ̈ܐ ܕܥܝܢ̈ܗ ܗܘܐ ܠܗܘܢ ܡܒܘܥܐ ܕܢܗܪ̈ܘܬܐ ܩܕ ܚܠܐ ܐܩܠܐ ܕܦܪܘܩܢ. ܒܕܡܥ̈ܐ ܕܥܝܢ̈ܗ. ܩܡܘܕܝ؟ ܣܒܒ ܡܢ ܟܠܗ ܠܒܗ ܐܗܐ ܒܟܬܐ ܐܬܝܬܐ ܝܗܘܐ. ܘܡܘܚܒ̈ܝ، ܐܝܡܢ ܕܠܒܐ ܠܐ ܐܩܕ، ܗܝܟ ܥܕܢܐ ܕܡܥ̈ܐ ܕܥܝܢ̈ܐ ܠܐ ܨܠܝ. ܐܝܡܢ ܕܠܒܘܟ ܘܠܒܟܝ ܠܐ ܐܩܕܝ، ܗܝܟ ܥܕܢܐ ܕܡܥ̈ܐ ܕܥܝܢܘܟܘܢ ܠܐ ܨܠܝ. ܐܝܡܢ ܕܚܙܬ ܓܢܘܟ ܘܐܢܐ ܚܙܚ ܓܢܢ، ܐܝܡܢ ܕܨܠܘܝܐ ܝܘܚ ܨܠܘܬܐ ܘܕܡܥ̈ܐ ܕܥܝܢ̈ܢ ܫܘܪܐ ܠܗܘܢ ܒܟܝܐ، ܗܝ ܥܕܢܐ ܬܟܪܬ ܝܕܥܬ ܩܕ ܐܝܕܐ ܕܐܠܗܐ ܒܬ ܩܪܐ ܠܗ ܒܝܘܟ. ܗܝ ܥܕܢܐ ܝܕܥܬ ܩܕ ܐܠܗܐ ܝܠܗ ܥܡܝܪܐ ܓܘܘܟ. ܗܝ ܥܕܢܐ ܝܕܥܬ ܩܕ ܐܝܬܢ ܚܕ touch، ܐܝܬܢ ܚܕ ܩܪܬܐ ܕܐܠܗܐ، ܩܕ ܐܠܗܐ ܫܘܒܚܐ ܠܫܡܗ ܝܬܝܒܐ ܝܠܗ ܓܘ ܫܡܝܐ ܕܫܡܝܐ، ܐܝܢܐ ܒܚܙܝܘܟ ܝܠܗ ܘܒܫܡܥܐ ܝܠܗ ܨܠܘܬܐ ܕܝܘܟ، ܐܘܦܢ ܝܘܚ ܚܛܝ̈ܐ. ܐܝܟ ܕܐܗܐ ܒܟܬܐ، ܠܒܗ ܩܕ ܠܗ ܩܐ ܒܘܬ ܕܐܗܐ ܕܡܥ̈ܐ ܕܥܝܢ̈ܗ ܨܠܐ ܠܗܘܢ. ܘܐܫܥܝܐ ܢܒܝܐ، ܩܦܠܐܘܢ 29 ܓܪܓܐ ܕ13 ܗܠ 16 ܡܘܕܝ ܝܠܗ ܒܐܡܪܐ ܩܐ ܒܘܬ ܒܢܝ̈ ܝܣܪܝܠ؟ ܒܐܡܪܐ ܝܠܗ ܐܗܐ ܛܝܦܐ ܒܣܦܘ̈ܬܝܗܝ ܝܢܐ ܩܘܪܒܐ ܡܢܝ، ܐܝܢܐ ܒܠܒܝܗܝ ܪܒܐ ܪܚܩܐ ܝܢܐ ܡܢܝ. ܐܝܢܐ ܐܗܐ ܒܟܬܐ ܗܦܟܐܝܬ، on the contrary، ܐܝܟ ܕܐܡܪܝ، ܗܘܐ ܠܗ ܒܠܒܗ ܩܘܪܒܐ ܡܢ ܡܪܢ، ܩܐ ܒܘܬ ܕܐܗܐ ܕܡܥ̈ܐ ܕܥܝܢ̈ܗ ܨܠܐ ܠܗܘܢ، ܘܒܬ ܚܙܚ ܡܘܕܝ ܝܠܗ ܥܒܕܐ، ܒܟܘܣܗ ܒܬ ܫܪܝܐ ܡܫܝܐ ܐܩܠܐ ܕܡܪܢ. ܐܚܬܘܢ ܒܟܬܬ̈ܐ ܚܬܘ̈ܬܐ، ܪܒܐ ܡܢܘܟܘܢ ܕܝܬܘܢ ܓܘܪ̈ܐ ܒܫܢ̈ܐ، ܩܕܡܬܐ ܢܩܒ̈ܐ ܡܘܕܝ ܥܒܕܝ ܗܘܘ؟ ܐܘܦ ܓܘ ܙܒܢܐ ܕܡܪܢ. ܘܒܬ ܚܙܚ ܐܘܦ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܘܪ̈ܢܬܝܐ ܩܦܠܐܘܢ ܩܕܡܝܐ، ܓܪܓܐ ܕܡܚܠܝܬܐ، 1 ܩܘܪ̈ܢܬܝܐ 11:15، ܒܐܡܪܐ ܒܟܬܐ ܐܝܡܢ ܕܝܪܚ ܟܘܣܗ ܚܩܪܐ ܝܠܗ ܐܠܗ. ܣܒܒ ܟܘܣܗ ܡܢ ܓܒܐ ܕܡܟܣܬܐ ܦܝܫܠܗ ܝܗܒܐ ܩܐ ܕܝܗ. ܐܝܢܐ ܐܗܐ ܒܟܬܐ ܩܕܡܬܐ ܥܕܢܐ ܕܝܣܪܝ ܗܘܘ ܠܗ ܟܘܣܗ ܘܥܠܘܠ، ܝܢ ܒܚܕ ܝܠܚܬܐ ܝܢ turban، ܝܣܪܝ ܗܘܘ ܠܗ ܬܡܐ. ܐܝܡܢ ܕܐܗܐ ܒܟܬܐ ܐܕܝܘܡ ܒܫܪܝܐ ܝܠܗ ܟܘܣܐ ܕܝܗ، ܝܥܢܝ glory ܕܝܗ، ܗܘ pride ܕܝܗ، ܗܘ ܚܩܪܐ ܕܝܗ ܕܦܝܫܐ ܝܗܘܐ ܝܗܒܐ ܩܐ ܕܝܗ ܡܢ ܫܪܝܬܐ، ܟܠܗ ܪܦܘܝܐ ܝܠܗ ܩܡ ܐܩܠܐ ܕܡܪܢ، ܩܕ ܩܒܠܐ ܡܘܕܝ؟ ܬܝܒܘܬܐ. ܡܢ ܚܩܪܐ، ܡܢ ܪܡܘܬܐ، ܡܢ pride، ܟܠܗ ܒܪܚܩܐ ܝܠܗ ܐܗܐ ܒܟܬܐ. ܣܒܒ ܟܠ ܡܢܕܝ ܒܝܕܥܝܐ ܝܠܗ ܒܡܪܢ ܒܬ ܦܐܫ ܝܗܒܐ ܩܐ ܕܝܗ. ܐܗܐ ܒܟܬܐ ܐܬܝܬܐ ܝܗܘܐ ܠܐ ܩܕ ܛܠܒܐ ܗܘܐ ܝܢ claim ܥܒܕܐ ܗܘܐ، ܡܪܝ، ܕܘܢܐ ܐܢܫ̈ܐ ܒܩܒܠܐ ܐܠܝ، ܝܐ ܡܪܝ، ܦܠܢ ܗܡܙܘܡܐ ܝܠܗ ܐܠܝ، ܝܐ ܡܪܝ، ܦܠܢ ܦܠܢ، ܝܢ ܛܠܒܐ ܗܘܐ، ܠܐ. ܗܝܟ ܡܢܕܝ ܠܐ ܝܘܚ ܒܝܕܥܝܐ. ܠܐ ܡܬܝ، ܠܐ ܡܪܩܘܣ، ܠܐ ܠܘܩܐ، ܠܐ ܝܘܚܢܢ ܒܟܬܒܐ ܝܢܐ ܩܐ ܕܝܢ ܡܘ ܒܥܝܐ ܗܘܐ ܐܗܐ ܒܟܬܐ، ܣܒܒ ܝܗܘܐ speechless. ܗܝܟ ܡܢܕܝ ܠܐ ܝܠܗ ܗܘܡܙܡܬܐ. ܐܚܟܝ ܡܢܕܝ ܕܒܟܬܒܐ ܝܠܗ ܩܐ ܕܝܢ ܠܘܩܐ، ܒܝܕܥܝܐ ܝܘܚ ܐܗܐ ܒܟܬܐ ܒܐܬܝܐ ܝܠܗ ܡܢ ܟܠܗ ܠܒܗ ܚܛܝܬܐ ܝܠܗ، ܒܥܝܐ ܕܚܛܝܬ̈ܗ ܦܝܫܝ ܦܘܚܠܐ. ܬܝܡܘܢ ܐܕܝܐ ܚܙܚ ܩܝܒܬ ܘܕܝܘܢ ܕܫܡܥܘܢ ܘܪ̈ܚܡܐ ܕܦܪܘܩܢ ܩܐ ܕܐܗܐ ܒܟܬܐ ܚܛܝܬܐ. ܐܢ ܓܫܩܚ ܓܪܓܐ ܕ39 ܗܪ ܡܢ ܕܐܗܐ ܩܦܠܐܘܢ 7، ܐܝܡܢ ܐܗܐ ܒܟܬܐ ܒܐܬܝܐ ܝܠܗ ܩܕ ܒܪܟ ܠܗ ܩܡ ܡܪܢ ܒܕܡܥ̈ܐ ܕܥܝܢ̈ܗ ܒܟܘܣܗ ܡܫܝܐ ܗܘܐ، ܡܘ ܬܘܚܡܢܗ ܫܡܥܘܢ ܓܘ ܠܒܗ؟ ܗܐ، ܓܘ ܠܒܗ ممكن ܟܠܝܐ ܝܠܗ ܓܫܘܩܐ ܝܠܗ ܗܝ ܒܟܬܐ ܗܘܐ ܠܗ ܬܡܘ، ܚܠܘܠܐ ܝܠܗ ܒܕܡܥ̈ܐ ܕܥܝܢ̈ܗ. ܓܫܘܩܐ ܝܠܗ ܗܕܟܐ ܒܐܡܪܐ ܝܠܗ، ܐܝܟ ܕܐܡܪܚ ܐܚܢܢ ܚܕܟܡܐ ܓܗ̈ܐ ܪܒܐ ܡܪܐ ܕܩܝܒܬ ܝܘܚ ܐܚܢܢ. ܒܐܡܪܐ ܝܠܗ ܐܗܐ ܐܢܫܐ ܐܢ ܗܘܐ ܢܒܝܐ، not even Lord ܒܩܪܝܘ ܝܠܗ، ܘܠܐ ܝܠܗ ܗܡܘܢܐ ܙܐ ܕܝܠܗ ܢܒܝܐ، ܒܐܡܪܐ ܐܗܐ ܐܢܫܐ ܐܢ ܗܘܐ ܢܒܝܐ، ܒܬ ܝܕܥ ܗܘܐ ܡܢܝ ܝܠܗ ܐܗܐ ܒܟܬܐ. ܒܬ ܝܕܥ ܗܘܐ ܟܡܐ ܚܪܒܐ ܝܠܗ ܐܗܐ ܒܟܬܐ. ܒܬ ܝܕܥ ܗܘܐ ܡܘ ܫܘܠܢ̈ܐ ܟܘܦܐ ܥܒܝܕܬܐ ܝܠܗ. ܟܡܐ ܚܣܢܝ ܩܕ ܕܝܢܚ. ܟܡܐ ܡܚܒܚ ܕܝܘܢ. ܟܡܐ ܡܚܒܚ. ܐܘܦ ܩܐ ܚܛܝܐ ܬܪܥܐ ܕܘܪܚ ܠܗ ܓܘ ܦܬܗ. ܐܝܢܐ ܡܫܝܚܐ ܕܝܠܗ ܐܠܗܐ ܕܥܠ ܟܠ، ܘܝܕܘܥܐ ܕܠܒܘ̈ܬܢ، ܐܕܝܘܡ ܒܥܐ ܠܗ ܕܡܙܒܛ، ܕܡܫܪܪ، ܕconfirm ܥܒܕ ܩܐ ܫܡܥܘܢ ܩܕ ܐܢܬ ܒܠܟܐ ܠܐ ܝܘܬ ܒܚܫܒܝ ܢܒܝܐ، ܐܝܢܐ ܐܢܐ ܠܐ ܝܘܢ ܢܒܝܐ، ܐܢܐ ܝܘܢ ܐܠܗܐ ܒܪܝܢܐ ܕܝܘܟ. ܒܝܗܒܐ ܝܠܗ ܚܕ ܓܘܘܒ، ܒܚܕ ܒܘܩܪܐ ܒܩܘܪܐ ܝܠܗ ܩܐ ܫܡܥܘܢ ܩܕ ܡܢܚܣ ܠܕܐܗܐ ܡܢܕܝ ܕܕܝܘܢ ܝܢ ܩܝܒܬ. ܒܐܡܪܐ ܝܠܗ ܫܡܥܘܢ، ܚܕ ܒܘܩܪܐ ܐܝܬ ܠܝ ܕܒܩܪܢܘܟ. ܒܐܡܪܐ ܝܠܗ ܦܩܕ ܪܒܝ. ܘܡܣܠܐ ܫܡܥ ܠܘܟܘܢ، ܚܕ ܐܢܫܐ ܐܝܬ ܗܘܐ ܠܗ ܬܪܝ ܕܝܢܢ̈ܐ ܗܘܐ ܩܐ ܕܝܗ، ܚܕ 500 ܕܝܢܪ̈ܐ ܘܚܕ 50 ܕܝܢܪ̈ܐ، ܩܐ ܬܪܘܝܗܝ ܦܘܚܠ ܠܗ. ܡܪܢ ܒܩܘܪܐ ܝܠܗ ܝܐ ܫܡܥܘܢ، ܡܢܝ ܒܚܫܒܐ ܒܬ ܡܚܒ ܠܗ ܒܘܫ ܙܘܕܐ؟ ܐܡܝܪܗ ܗܡܘܢܐ ܝܘܢ ܗܘ ܐܢܫܐ ܕܪܒܐ ܦܝܫܠܗ ܫܒܝܩܬܐ ܩܐ ܕܝܗ. ܡܢ ܕܐܗܐ ܒܝܠܦܐ ܝܘܚ ܩܕ ܐܚܢܢ ܚܛܝ̈ܐ، ܚܛܝܬܐ ܕܝܢ ܝܠܗ ܚܕ ܕܝܢܐ. ܚܛܝܬܐ ܕܝܝ ܘܚܛܝܬܐ ܕܟܠܢ ܝܠܗ ܕܝܢܐ. ܐܗܐ ܕܝܢܐ ܐܢܐ ܠܐ ܡܨܝ ܠܝ ܕܦܪܥܢ ܠܗ، ܘܠܐ ܐܢܬ ܡܨܝ ܠܘܟ ܦܪܥܬ ܠܗ. ܐܠܐ ܒܪܘܢܐ ܕܐܠܗܐ، ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܥܠ ܩܝܣܐ ܕܙܩܝܦܐ، ܒܙܡܪ̈ܐ ܓܘ ܐܝܕܗ ܓܘ ܐܩܠܗ، ܒܡܝܬܐ ܒܘܬ ܚܛܪ ܕܝܝ ܘܕܝܘܟܘܢ، ܩܕ ܕܝܢܐ ܕܚܛܝܬܐ ܫܩܠ ܠܗ ܘܥܒܕ ܠܢ ܬܪܥܘܬܐ، reconciliation، ܕܗܘܝ ܠܢ ܐܚܢܢ ܥܡ ܒܒܐ. ܐܝܡܢ ܓܘܘܒ ܠܗ ܫܡܥܘܢ ܐܡܝܪܗ ܒܚܫܒܐ ܝܘܢ ܐܗܐ، ܡܪܢ ܒܐܡܪܐ ܝܠܗ ܩܐ ܕܝܗ ܒܕܘܙܘܬܐ ܕܢܘܟ. ܠܐ ܦܫܠ ܠܘܟ ܠܐܟܐ. ܪܒܐ ܒܕܘܙܘܬܐ ܕܢܘܟ. ܚܙܝܡܘܢ فلسفة ܐܘܢܓܠܝܘܢ ܠܐܟܐ ܡܘܚܒ̈ܝ. ܡܪܢ ܒܐܡܪܐ ܝܠܗ، ܕܟܘܪܘܢ ܒܫܪܝܬܐ ܐܡܝܪܝ ܩܐ ܕܝܘܟܘܢ ܚܨܗ ܝܠܗ ܠܕܐܗܐ ܒܟܬܐ. He's facing ܫܡܥܘܢ. ܒܐܡܪܐ ܝܠܗ ܡܪܢ، ܓܘܫܩ ܠܗ ܒܕܗܝ ܒܟܬܐ ܘܐܡܝܪܗ ܩܐ ܫܡܥܘܢ. ܡܪܢ ܚܨܗ ܝܠܗ ܐܠܗ. ܐܝܢܐ ܗܕܝܐ ܦܘܪܬܠܗ ܒܠܗ ܐܠܗ. ܓܘ ܕܐܗܐ ܒܚܙܝܐ ܝܘܚ ܡܪܝܡ، starting from now، ܐܝܟ ܕܐܡܪܝ، ܚܛܝܬ̈ܟܝ ܫܘܪܐ ܠܗܘܢ ܦܚܘܠܐ. ܣܒܒ ܐܢܐ ܚܨܝ ܦܘܪܬܠܝ ܐܠܟܝ ܒܫܡܥܐ ܝܘܢ ܗܘܐ، ܘܚܙܐ ܠܝ ܕܡܥ̈ܐ ܕܥܝܢܟܝ ܘܒܟܘܣܟܝ ܡܫܝܠܟܝ ܐܩܠܝ، ܦܬܝ ܦܪܬܘܠܐ ܝܘܢ ܐܠܟܝ ܗܕܝܐ، ܩܕ ܝܕܥܬ ܬܪܥܐ ܦܝܫܠܗ ܦܬܝܚܐ ܓܘ ܦܬܟܝ. ܐܡܝܪܗ ܡܪܢ ܩܐ ܫܡܥܘܢ، ܐܝܡܢ ܓܘܫܩ ܠܗ ܒܕܐܗܐ ܒܟܬܐ، ܐܡܝܪܗ ܒܚܙܝܐ ܝܘܬ ܐܗܐ ܒܟܬܐ؟ ܘܠܐܟܐ ܓܪܓ ܨܠܡܢܚ ܪܒܐ ܡܢܕܝܢ̈ܐ ܡܘܚܒ̈ܝ. ܒܚܙܝܐ ܝܘܬ ܐܗܐ ܒܟܬܐ؟ ܡܪܢ ܒܥܐ ܐܡܪ ܩܐ ܫܡܥܘܢ ܘܩܐ ܕܝܝ ܘܩܐ ܕܝܘܟܘܢ، ܫܡܥܘܢ، ܒܕܡܢܐ ܥܝܢܐ ܓܫܘܩܐ ܝܘܬ ܒܕܐܗܐ ܒܟܬܐ؟ ܫܡܥܘܢ، ܩܡܘ ܒܥܝܢܐ ܚܪܒܐ ܓܫܘܩܐ ܝܘܬ ܒܕܐܗܐ ܒܟܬܐ؟ ܫܡܥܘܢ، ܩܡܘ ܠܒܘܟ ܡܠܝܐ ܝܠܗ ܟܐܢܘܬܐ، ܠܐ ܝܘܬ ܒܫܒܩܐ ܐܗܐ ܒܟܬܐ ܝܘܩܪܐ ܕܝܗ ܡܨܠܝܐ ܠܗ ܩܡ ܐܩܠܐ ܕܝܝ ܩܕ ܦܚܠܢܐ؟ ܫܡܥܘܢ، ܠܐ ܓܫܩ ܒܥܝܢܐ ܕܝܘܟ ܠܕܐܗܐ ܒܟܬܐ، ܣܒܒ ܐܢܬ ܗܝܟ ܥܕܢܐ ܠܐ ܡܨܬ ܦܚܠܬ. ܐܠܐ ܫܡܥܘܢ، ܓܫܩ ܒܕܗܝ ܥܝܢܐ ܕܐܢܐ ܓܫܘܩܐ ܝܘܢ. ܐܢܐ ܡܪܢ ܝܫܘܥ ܡܫܝܚܐ ܓܫܘܩܐ ܝܘܢ ܠܕܐܗܐ ܒܟܬܐ. ܘܐܕܝܘܡ ܐܘܦ ܐܢܐ ܘܐܚܬܘܢ ܡܘܚܒ̈ܝ، ܗܝܡܢܬܝ ܐܠܘܟܘܢ ܡܘܚܒ̈ܝ، ܗܝܟ ܥܕܢܐ ܠܐ ܗܘܚ، ܐܢܐ ܗܘ ܩܕܡܝܐ ܓܘܘܟܘܢ، ܗܝܟ ܥܕܢܐ ܠܐ ܗܘܚ ܕܝܢܐ ܕܚܕ ܐܢܫܐ ܚܛܝܐ. ܐܠܗܐ ܒܬ ܕܐܢ ܩܐ ܕܝܢ ܒܘܫ ܙܘܕܐ ܡܢ ܕܐܢ ܩܐ ܕܗܘ ܐܢܫܐ ܚܛܝܐ. ܗܝܟ ܥܕܢܐ ܠܐ ܐܡܪܬ ܓܘ ܠܒܘܟ، ܓܘ ܬܚܡܢܝܬܘܟ، ܦܠܢ ܝܠܗ ܚܪܒܐ ܐܢܫܐ، ܦܠܢ ܝܠܗ ܣܪܝܚܐ ܐܢܫܐ، ܦܠܢ ܝܠܗ ܕܓܠܐ، ܦܠܢ ܝܠܗ ܗܕܟܐ. ܗܝܟ ܥܕܢܐ ܡܘܚܒ̈ܝ، ܣܒܒ ܡܪܢ ܝܫܘܥ ܡܫܝܚܐ ܒܬ ܦܪܬܠ ܠܗ ܦܠܘ ܓܘ ܦܬܐ ܕܝܢ، ܒܬ ܐܡܪ ܡܪܝ ܥܒܕܝܫܘܥ، ܡܘ ܒܬ ܗܕܟܐ ܘܒܬ ܗܕܟܐ ܘܒܬ ܗܕܟܐ ܘܒܬ ܗܕܟܐ؟ ܡܘ ܒܬ ܕܝܢ؟ ܐܕܝܘܡ ܐܚܢܢ ܗܘܝܐ ܝܘܚ ܕܝܢ̈ܐ ܒܘܫ ܙܘܕܐ ܡܢ ܕܗܘܚ ܫܒܩܢ̈ܐ ܘܦܚܠܢ̈ܐ. ܡܢ ܓܒܐ ܕܐܢܐ ܡܬܢ ܬܪܩܠܬܐ ܩܡ ܐܚܘܢܝ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܝܠܗ ܕܐܢܐ ܨܠܢ ܒܘܬ ܕܗܘ ܐܢܫܐ ܚܛܝܐ. ܝܐ ܪܒ، ܡܢܝ ܝܠܗ ܡܢܢ ܗܘ ܐܢܫܐ ܙܕܝܩܐ ܫܩܠ ܟܐܦܐ ܩܕܡܝܐ ܘܪܓܡ ܠܗ ܩܐ ܡܪܝܡ ܐܝܟ ܕܐܡܝܪܗ ܡܪܢ؟ ܡܢܝ ܡܢܢ ܠܝܬ ܠܗ ܚܛܝܬܐ؟ ܐܢܐ ܗܘ ܩܕܡܝܐ ܓܘܘܟܘܢ. ܟܠܢ ܝܘܚ ܚܛܝ̈ܐ ܡܘܚܒ̈ܝ. ܟܠܢ ܟܐ ܡܟܪܒܚ ܠܗ ܒܡܪܝܐ. ܟܠܢ ܝܘܚ ܦܘܠܚܢ̈ܐ ܒܠܟܐ ܠܐ ܫܪܝܪ̈ܐ ܩܡ ܡܪܝܐ. ܐܝܢܐ ܫܘܒܚܐ ܠܫܡܐ ܕܟܐ ܫܒܩ ܠܗܘܢ ܚܛܝܬ̈ܢ. ܐܝܢܐ ܠܐ ܗܘܚ ܕܝܢ̈ܐ، ܣܒܒ ܐܠܗܐ ܪܒܐ ܒܬ ܟܪܒ ܡܢܢ. ܝܥܢܝ ܐܚܢܢ ܒܐܡܪܐ ܝܘܚ ܩܐ ܡܪܝܐ، ܐܢܬ ܟܠܝ ܠܚܕܐ ܦܬܐ، ܐܢܐ ܒܬ ܥܒܕܢ ܕܝܘܢܐ ܕܐܗܐ ܐܢܫܐ، ܐܢܐ ܒܬ ܥܒܕܢ ܕܝܘܢܐ ܕܐܗܐ ܒܟܬܐ. ܐܢܬ ܡܢܝ ܝܘܬ؟ ܦܘܠܘܣ ܫܠܝܚܐ ܩܐ ܕܝܝ ܒܐܡܪܐ ܝܠܗ ܘܩܐ ܕܝܘܟܘܢ، ܐܢܬ ܡܢܝ ܝܘܬ ܒܕܝܢܐ ܝܘܬ ܚܕ ܐܢܫܐ ܠܐ ܝܠܗ ܕܝܘܟ، ܚܕ ܪܓܐ ܠܐ ܝܠܗ ܕܝܘܟ؟ ܐܢܐ ܘܐܢܬ ܒܬ ܟܠܚ ܩܡ ܕܝܢܐ ܕܟܠ. ܫܡܥܘܢ، ܓܫܩ ܒܥܝܢܐ ܕܐܢܐ ܓܫܘܩܐ ܝܘܢ، ܠܐ ܒܥܝܢܐ ܕحقد. ܘܒܕܝܪܐ ܝܠܗ ܒܐܡܪܐ ܝܠܗ ܩܐ ܕܝܗ ܩܕ ܚܬܡܢ، ܒܐܡܪܐ ܝܠܗ ܐܢܐ ܥܒܪܝ ܠܒܝܬܘܟ، ܐܢܬ ܡܝܐ ܠܐ ܝܗܒܠܘܟ ܩܐ ܕܝܝ. ܐܗܐ ܒܕܡܥ̈ܐ ܕܥܝܢܘܗ ܩܡ ܡܫܝܐ ܠܗܘܢ ܐܩܠܝ. ܐܢܬ ܠܐ ܩܡ ܢܫܩܬ ܠܝ، ܐܝܢܐ ܐܗܐ ܫܘܪܐ ܠܗ ܐܩܠܝ ܒܢܫܩܐ. ܐܢܬ ܡܫܚܐ ܩܐ ܪܫܝ ܠܐ ܝܗܒܠܘܟ ܩܕ ܡܫܚܢ ܗܘܐ ܪܫܝ، ܐܝܢܐ ܐܗܐ ܒܝܕ ܫܛܘܦܬܐ ܝܢ ܗܘ ܡܐܢܐ ܕܝܘܡܝܬܘ ܡܫܚ ܠܗ ܪܫܐ ܕܝܝ. ܩܐ ܒܘܬ ܕܐܗܐ ܚܛܝܬ̈ܘܗ ܦܝܫܐ ܝܢܐ ܫܒܝܩܐ ܪܒܐ. ܟܠܗ ܝܘܩܪܐ ܕܡܪܝܡ ܚܫ ܠܗ، ܩܪܚ ܠܗ ܡܪܝܡ. ܗܘ ܛܥܢܐ ܕܛܥܢܬܗ ܗܘܐ ܐܝܟ ܕܗܝ ܓܡܝ، ܐܝܡܢ ܫܪܝܐ ܒܚܪܩܐ ܡܘ ܥܒܕܝ؟ ܟܐ ܫܩܠܝ ܡܢ ܝܘܩܪܗ ܪܦܐ ܠܗ ܓܘ ܝܡܐ ܩܕ ܡܨܝܐ ܟܠܝܐ ܠܥܠ ܡܢ ܡܝܐ. ܗܕܟܐ ܡܪܝܡ ܝܘܩܪܐ ܕܝܗ ܕܚܛܝܬܐ ܟܠܗ ܦܝܫ ܠܗ ܫܩܝܠܐ ܪܘܦܐ ܡܢܗ. ܘܗܘ ܡܢܕܝ ܐܚܪܝܐ ܕܡܪܢ ܐܡܝܪܗ ܩܐ ܕܝܗ، ܦܘܫ ܒܫܠܡܐ، ܚܘܫ ܒܫܠܡܐ، ܗܝܡܢܘܬܟܝ ܩܡ ܡܚܝܐ ܠܟܝ. ܒإيمان ܕܝܚ تبرير ܗܘܐ ܠܚ. ܒإيمان ܕܝܚ ܗܘܐ ܠܚ righteous. ܒإيمان ܕܝܚ، ܒܗܝܡܢܘܬܐ ܕܝܚ ܩܘܒܠ ܠܚ ܫܘܒܩܢܐ. ܘܗܘ ܡܢܕܝ ܒܘܫ ܒܣܝܡܐ، ܦܘܫ ܒܫܠܡܐ. ܗܘ ܫܠܡܐ ܕܡܫܝܚܐ ܝܗܒܠ ܠܗ ܩܐ ܕܝܝ ܘܩܐ ܕܝܘܟܘܢ، ܝܠܗ ܗܘ ܫܠܡܐ ܕܚܝ̈ܐ، ܗܘ ܫܠܡܐ ܕܪܗܛܘܬܐ، ܠܐ ܗܘ ܫܠܡܐ ܕܐܕܝܘܡ ܛܘܝܐ ܝܘܚ ܐܚܢܢ، ܕܝܘܚ ܓܘ ܕܐܢܐ ܐܬܪ̈ܘܬܐ، نفسياً ܡܪܝܥܐ ܝܘܚ، ܟܝܚܐ ܝܘܚ، ܕܫܡܢ̈ܐ ܕܐܘܕܠܐ ܝܘܚ، حقد ܕܝܠܗ ܓܘ ܝܘܪܘܦ ܝܠܗ، ܓܘ ܐܡܪܝܟܐ ܝܠܗ، ܠܐܟܐ ܝܠܗ، ܒܟܠܗ ܕܘܟܢ̈ܐ، ܠܐ ܒܣܝܡܘܬܐ ܐܝܬܢ ܓܘܢ، ܟܠܗ ܐܢܐ ܡܢܕܝܢ̈ܐ ܣܒܒ ܫܠܡܐ ܕܡܫܝܚܐ ܠܐ ܝܘܚ ܡܨܝܐ ܕܡܫܟܚܚ ܠܗ. ܐܝܢܐ ܐܝܡܢ ܫܠܡܐ ܕܡܫܝܚܐ ܡܫܟܚܚ ܠܗ، ܗܝ ܥܕܢܐ ܒܬ ܚܙܬ ܐܢܬ ܓܢܘܟ ܟܡܐ ܚܕܝܐ ܝܘܬ. ܐܘܦܢ ܝܘܬ ܓܘ ܕܐܗܐ ܥܠܡܐ ܕܡܠܝܐ ܝܠܗ ܡܢ ܚܛܝܬܐ، ܐܝܢܐ ܠܐ ܙܕܥܬ ܡܘܚܒ̈ܝ، ܕܟܘܪ ܩܒܘܬܐ ܝܢ ark ܝܢ سفينة ܕܢܘܚ، ܐܘܦܢ ܝܗܘܐ ܓܘ ܚܛܝܬܐ، ܐܝܢܐ ܐܠܗܐ ܡܘܪܡܐ ܠܗ ܩܒܘܬܐ، ܡܘܬܒܐ ܠܗ ܠܥܠ ܡܢ ܡܝ̈ܐ. ܗܕܟܐ ܐܢܐ ܘܐܚܬܘܢ ܐܕܝܘܡ ܒܚܝܐ ܝܘܚ ܓܘ ܚܛܝܬܐ، ܓܘ ܩܝܒܬܐ، ܓܘ ܗܡܙܡܢ̈ܐ ܠܐ ܒܣܝܡ̈ܐ، ܐܝܢܐ ܕܟܘܪ ܙܕܝܩܐ ܗܝܟ ܥܕܢܐ ܠܐ ܚܣܪ. ܚܕ ܐܢܫܐ ܡܗܘܡܢܐ ܗܝܟ ܥܕܢܐ ܠܐ ܢܦܠ. ܪܒܐ ܝܢܐ ܓܘܪ̈ܒܐ ܕܚܕ ܐܢܫܐ ܙܕܝܩܐ، ܐܝܢܐ ܡܢ ܟܠܗ ܡܪܝܐ ܒܬ ܦܨܝ ܠܗ. So ܚܡܠܚ ܒܕܐܗܐ ܬܘܕܝܬܐ ܕܝܢ، ܚܡܠܚ ܒܗܝܡܢܘܬܐ ܕܝܢ، ܘܝܠܦܚ ܚܕ درس ܡܢ ܕܐܗܐ، ܩܕ ܐܢܐ ܗܘ ܩܕܡܝܐ ܚܪܬܐ ܐܚܬܘܢ، ܟܡܐ ܕܐܝܬܠܢ ܚܛܝܬܐ ܡܘܚܒ̈ܝ، ܫܩܘܠܘܢ encourage ܗܘܝܡܘܢ ܒܡܫܝܚܐ. ܦܪܦܘܠܐ ܝܘܢ ܒܐܠܗܐ ܘܒܝܘܟܘܢ، ܐܢܐ ܗܡܘܢܐ ܝܘܢ ܩܕ ܛܘܒܬܢܘܬܐ ܕܡܪܝ ܡܝܠܝܣ ܪܒܐ ܓܗ̈ܐ ܗܘܡܙܡܐ ܝܠܗ ܥܡܘܟܘܢ ܘܒܒܘ̈ܬܐ ܟܗܢ̈ܐ. ܫܩܘܠܘܢ ܠܒܐ، ܐܢܐ ܘܐܚܬܘܢ ܫܩܠܚ ܠܒܐ، ܗܘܐ ܠܗ ܚܕ ܐܢܫܐ ܚܘܣܝܐ ܩܐ ܕܝܢ ܩܡ 2014 ܫܢ̈ܐ، ܕܝܠܗ ܦܪܘܩܐ ܕܥܠܡܐ، ܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ، ܗܝܟ ܥܕܢܐ ܠܐ ܢܚܦܢ ܒܚܛܝܬܝ، ܒܬ ܐܙܠܢ ܒܬ ܒܪܟܢ ܩܡܘܗ ܕܐܗܐ ܡܪܝܡ، ܡܪܝܐ ܚܛܝܐ ܝܘܢ. ܗܝܟ ܡܢܕܝ ܠܐ ܒܥܝܢ ܡܢܘܟ، ܐܚܟܝ ܚܛܝܬܝ ܓܪܘܕ ܠܗܘܢ. ܫܩܘܠ ܠܗܘܢ ܚܛܝܬܝ، ܫܒܘܩ ܠܗܘܢ ܚܝܢ ܓܘ حرية ܕܝܘܟ، ܫܒܘܩ ܠܝ ܚܝܢ ܒܗܡܙܡܢ̈ܐ ܕܝܘܟ، ܘܒܬ ܚܙܝܬܘܢ ܗܘ فكر مسيحي، ܗܝ ܪܗܛܘܬܐ ܡܫܝܚܝܬܐ ܒܬ ܡܫܟܚܝܬܘܢ ܠܗ ܩܐ ܕܝܘܟܘܢ. ܚܘܬܡܐ ܕܗܡܙܡܬܝ ܒܬ ܐܡܪܢ، ܕܥܪܚ 2014 ܫܢ̈ܐ ܡܢ ܩܕܡ ܐܕܝܐ، ܟܠܚ ܠܓܓܘܠܬܐ. ܚܫܘܒܘܢ ܟܠܝܐ ܝܘܚ ܠܐܘܪܫܠܡ ܘܡܫܝܚܐ ܗܘܐ ܠܗ ܦܝܫܐ ܬܠܝܐ ܥܠ ܩܝܣܐ ܕܙܩܝܦܐ. ܒܚܙܝܐ ܝܘܚ ܒܙܡܪ̈ܐ ܓܘ ܐܝܕܗ ܘܓܘ ܐܩܠܗ، ܘܕܡܐ ܫܢܫܘܪܐ ܡܢ ܪܫܗ، ܘܐܢܫ̈ܐ ܒܥܪܩܐ ܓܘ ܦܬܗ ܒܠܝܡܗ. ܦܪܬܠܚ ܐܠܗ ܐܡܪܚ ܝܐ ܡܪܢ ܩܡܘ ܒܡܝܬܐ ܝܘܬ؟ ܒܬ ܓܘܘܒ ܠܢ ܒܬ ܐܡܪ، ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. So ܡܫܝܚܐ ܡܝܬ ܠܗ ܩܕ ܐܢܐ ܘܐܚܬܘܢ ܚܝܚ ܒܕܡܗ ܙܟܝܐ. ܛܘܒܐ ܠܘܟܘܢ، ܦܠܘܛܘܢ ܠܐ ܙܕܥܝܬܘܢ ܣܒܒ ܐܝܬܠܘܟܘܢ ܦܪܘܩܐ. ܡܪܢ ܗܘܐ ܫܒܩܐ ܕܚܛܝܬܢ ܘܕܓܢܗܢ، ܟܠܢ ܕܝܘܚ ܓܡܝܥܐ ܒܫܡܗ ܩܕܝܫܐ، ܐܡܝܢ. ܒܛܥܢܐ ܝܘܢ ܡܢܬܐ ܡܢ ܐܠܗܐ ܩܕ ܩܡ ܡܡܛܝ ܠܢ ܣܠܡܬܘܬܐ ܠܐܟܐ، ܐܢܐ ܡܩܠܣܐ ܩܫܝܫܐ ܐܠܢ. ܗܪ ܒܕܗܝ ܥܕܢܐ ܙܐ ܒܛܥܢܐ ܝܘܢ ܡܢܬܐ ܡܢ ܐܚܘܢܝ ܛܘܒܬܢܘܬܐ ܡܪܝ ܡܝܠܝܣ، ܩܕ ܝܗܒܠ ܠܗ ܐܗܐ ܦܪܣܬ ܩܐ ܕܝܝ، ܩܕ ܐܗܐ ܚܠܡܬ ܐܕܝܘܡ ܥܒܝܕܐ ܠܢ ܠܐܟܐ. ܨܠܘܝܐ ܝܘܢ ܒܙܒܘܢܘܬܝ ܒܛܠܒܐ ܡܢ ܐܠܗܐ ܚܢܢܐ، ܕܡܠܝ ܠܘܟܘܢ ܡܢ ܟܠܗ ܦܘܠܚܢ̈ܐ ܛܒ̈ܐ ܘܒܣܝܡ̈ܐ، ܕܚܝܚ ܐܚܢܢ ܘܐܚܬܘܢ ܘܟܠܢ ܡܢ ܚܕܕܐ ܚܕܐ ܥܕܬܐ ܒܚܘܒܐ ܐܠܗܝܐ، ܘܓܪܘܣܝܬܘܢ ܒنعمة ܕܡܪܝܐ، ܓܪܘܣܝܬܘܢ ܒܛܝܒܘܬܐ ܕܐܠܗܐ، ܒgrace ܕܡܪܝܐ، ܕܝܠܗ ܠܥܠ ܡܢ ܟܠܗ ܕܘܠܬܐ ܘܡܢ ܟܠ ܡܢܕܝ. ܕܗܝܪܬܐ ܕܡܪܝܐ ܗܘܝܐ ܥܡܘܟܘܢ، ܘܐܝܕܐ ܕܡܪܝܐ ܗܘܝܐ ܥܡ ܛܘܒܬܢܘܬܐ ܕܡܪܝ ܡܝܠܝܣ، ܕܡܨܐ ܗܘ ܒܚܟܡܬܗ، ܕܡܨܐ ܡܕܒܪ ܠܐܗܐ ܗܘܦܪܟܝܐ ܐܝܟ ܕܡܕܒܪܐ ܠܗ. ܘܐܝܬ ܠܝ ܣܒܪܐ ܒܡܪܝܐ ܩܕ ܒܬ ܗܘܝܬܘܢ ܡܢܬܝܢ̈ܐ ܙܘܕܐ ܒܘܫ ܙܘܕܐ، ܘܓܪܘܣܐ ܓܘ ܗܡܙܡܢ ܕܐܠܗܐ، ܣܒܒ ܐܝܐ ܝܠܗ ܒܬ ܦܝܫܐ ܒܝܢ، ܗܝܟ ܡܢܕܝ ܙܘܕܐ. ܗܠܒܬ ܐܢܐ ܪܒܐ ܒܚܕܢ ܗܘܐ ܩܕ ܒܘܫ ܙܘܕܐ ܚܙܢ ܗܘܐ ܠܘܟܘܢ، ܐܝܢܐ ܒܫܡܥܐ ܝܘܢ ܣܒܒ ܥܕܢܬܐ ܝܢܐ ܡܩܘܝܣܐ، ܚܕܟܡܐ ܥܕܢܐ ܐܝܬ ܠܝ ܟܪܝܬܐ ܣܒܒ ܓܪܓ ܕܥܪܢ. ܐܝܬܠܢ ܚܕܐ ܗܕܪܬܐ ممكن ܩܐ ܚܫܬܐ ܠܐܡܪܝܟܐ، ܩܐ ܝܪܚܐ ܕ7، ممكن ܩܐ ܦܪܩܬܗ. ܗܡܘܢܐ ܛܘܒܬܢܘܬܐ ܒܬ ܗܡܙܡ ܩܐ ܕܝܘܟܘܢ ܒܕܥܬܝܕ. ܐܝܢܐ ܒܚܕܝܐ ܝܘܢ ܩܕ ܒܚܙܝܘܟܘܢ ܝܘܢ، ܦܪܝܫܐܝܬ ܒܚܙܝܐ ܝܘܢ ܚܕܟܡܐ ܐܢܫ̈ܐ ܪܒܐ ܥܬܝܩ̈ܐ ܡܢܘܟܘܢ ܕܝܕܥܢ ܠܗܘܢ. ܐܚܬܘܢ ܚܕܟܡܐ ܡܢܘܟܘܢ ܕܝܬܘܢ ܚܕܬܐ ܠܐ ܝܕܥܝܬܘܢ ܠܝ، ܝܥܢܝ ܐܢܐ ܠܐ ܝܘܢ ܚܕܬܐ ܠܐܟܐ، ܐܢܐ ܝܕܥܝܬܘܢ ܟܠܘܟܘܢ ܡܢ ܫܢܬܐ 80 ܝܘܢ ܗܘܐ ܠܐܟܐ. ܐܝܢܐ ܒܛܠܒܐ ܝܘܢ ܡܢܕܝ ܚܘܬܡܐ، ܩܕ ܨܠܝܬܘܢ ܗܡܫܐ ܒܘܬ ܕܝܢ، ܕܡܪܝܐ ܗܝܪܢ ܐܝܟܐ ܕܝܘܚ، ܐܢ ܝܘܚ ܡܕܒܪܢܘܬܐ ܕܐܦܣܩܘܦܘܬܐ ܒܥܒܕܐ ܝܢ ܕܟܗܢܘܬܐ ܝܢ ܕܫܡܫܘܬܐ، ܕܡܨܚ ܦܘܠܚܢܢ ܥܒܕܚ ܠܗܘܢ ܕܗܘܝ ܩܐ ܚܩܪܐ ܕܡܪܝܐ، ܠܐ ܩܐ ܚܩܪܐ ܕܒܪܢܫܐ. ܐܢܐ ܗܝܟ ܡܢܕܝ ܠܐ ܒܥܝܢ ܡܢܘܟܘܢ، ܫܒܘܩ ܡܢ ܐܝܟ ܚܕ ܒܪܢܫܐ ܚܛܝܐ، ܕܨܠܝܬܘܢ ܒܘܬ ܕܝܝ، ܛܠܒܝܬܘܢ ܒܘܬ ܕܝܝ، ܕܡܪܝܐ ܗܘܐ ܗܝܪܢܝ، ܟܡܐ ܕܡܨܢ ܚܠܡܬܝ ܥܒܕܢܗ ܓܘ ܒܝܬܐ ܕܐܠܗܐ، ܒܕܟܝܘܬܐ، ܒܩܕܝܫܘܬܐ. ܐܦܢ ܐܝܟ ܒܪܢܫܐ ܟܐ ܢܦܠܚ، ܐܝܢܐ ܨܠܝܬܘܢ، ܣܒܒ ܝܘܡܢ̈ܐ ܝܢܐ ܒܬ ܡܬܚ ܪܫܢ ܒܬ ܐܙܠܚ ܩܕ ܡܪܢ ܗܘܝ ܠܢ ܚܘܪܦܬܘܬܐ ܩܡ ܕܝܗ ܐܝܡܢ ܕܐܬܐ. ܩܐ ܚܘܒܘܟܘܢ، ܛܘܒܬܢܘܬܐ ܕܡܪܝ ܡܝܠܝܣ، ܟܗܢ̈ܐ ܡܫܡܫܢ̈ܐ، ܩܐ ܟܠܘܟܘܢ ܣܝܥܬܐ ܗܘܝܬܘܢ ܪܒܐ ܒܣܝܡ̈ܐ، ܐܠܗܐ ܒܪܟ ܠܘܟܘܢ، ܐܠܗܐ ܕܒܩ ܒܐܝܕܘܟܘܢ. ܗܕܝܐ ܣܒܒ ܣܢܝܩܐ ܝܘܚ ܩܕ ܚܛܝܬ̈ܢ ܦܝܫܝ ܦܘܚܠܐ، ܒܬ ܨܠܢ ܐܗܐ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܗ ܘܕܡܗ ܩܕܝܫܐ. ܒܪܟ ܡܪܝ ܦܘܩܕܢܘܟܘܢ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ. ܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܕܬܘܒܬܟܪܘܬܐ. ܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܐ ܒܝܕ ܗܝܪܬܐ ܕܫܦܩܬܘܟ، ܘܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܓܘ ܓܕܘܬܐ ܕܙܕܝܩܘܬܐ. ܗܒܠ ܠܗܘܢ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܬܐ ܕܒܢܘܢ̈ܐ، ܘܒܘܣܡܐ ܕܪܙܘܟ ܡܦܚܠܢ̈ܐ. ܗܒܠ ܠܗܘܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ، ܕܢܛܪܝ ܦܘܩܕܢܘܟ، ܡܟܡܠܝ ܪܙܝܘܟ، ܠܡܘܕܘܝܐ ܘܠܣܓܕܐ ܘܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܝ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܡܥ ܩܫܐ.